ຕ້ອງເປັນຄົນຊື່ສັດສຸດຈະລິດເດ້ໂຍມ ຈັ່ງຄ່ອຍຊິໄດ້ເປັນ. ບໍ່ແມ່ນວ່າຜູ້ໄດ້ເປັນພະຄູຕ້ອງເປັນຄົນດີ ຕ້ອງເປັນຄົນນັ້ນທຸກຄົນເດ້ ບໍ່ແມ່ນເດ້. ສະໄໝທຸກມື້ນີ້ ພະຄູພະຄັນນີ້ກະຕ້ອງໃຊ້ເງິນຊື້ຕຳແໜ່ງເດ້ ຄ່ອຍຊິໄດ້ ບໍ່ແມ່ນວ່າຊິໄດ້ໂດຍພະລາການເດ້. ບາງຄົນທຳດີ ປະຕິບັດດີ ປະຕິບັດຊອບຕະຫຼອດ ແຕ່ບໍ່ໄດ້ເປັນ ເຫັນບໍ່? ບໍ່ໄດ້ເປັນພະຄູ ແຕ່ຄວາມຮູ້ຄວາມສາມາດມີຫຼາຍ. ຄົນທີ່ເປັນພະຄູບໍ່ມີຫຍັງເລີຍ ຄວາມຮູ້ຄວາມສາມາດ ຄວາມປະຕິບັດ ອາຈາລິຍະ ການປະຕິບັດກະບໍ່ຜ່ານປານໃດ ກະໄດ້ເປັນ ເພາະເອົາເງິນຊື້ເດ້. ເພາະທຸກມື້ມັນຕ້ອງໃຊ້ເງິນ ໃຊ້ເງິນ ໃຊ້ເງິນຊື້ຢ່າງດຽວ. ເນີ້ຍ ບັນຫາໜຶ່ງທີ່ອາດຕະມາບໍ່ຮັບຕຳແໜ່ງພະຄູເພາະຫຍັງ? ເພາະອາດຕະມາບໍ່ມີເງິນ ບໍ່ມີສະປອນເຊີ ບໍ່ມີຜູ້ອຸປະຖຳຄ້ຳຊູ ບໍ່ມີຜູ້ດູແລ.